ສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ປູຊາຈະປູຊະນີຍານັງ ເອຕະມັງຄະລະມຸດຕະມັນຕິ ຂໍນອບນ້ອມແດ່ພະຜູ້ມີພະພາກເຈົ້າ ຜູ້ໄກຈາກກິເລດພະອົງນັ້ນດ້ວຍສຽງກ້າວ ກາບນະມັດສະການ ຂໍໂອກາດທ່ານຄູບາອາຈານ ພະເຖຣານຸເຖຣະ ຂໍສະແດງຄວາມເຄົາລົບເພື່ອນສະຫະທຳມິກທຸກຮູບ ຂໍຄວາມຈະເລີນໃນສິນໃນທຳ ຈົ່ງບັງເກີດມີແດ່ຍາດໂຍມ ທີ່ໄດ້ມາຮ່ວມໃນການທຳບຸນ ໃນການປະຕິບັດທຳໂດຍທົ່ວກັນທຸກທ່ານທຸກຄົນໃນໂອກາດນີ້ ສາທຸ. ເຮົາວາງມືລົງຊະ ຂໍອະນຸໂມທະນາກັບພະຄຸນເຈົ້າຄູບາອາຈານ ຂໍອະນຸໂມທະນາກັບຍາດໂຍມ ພໍ່ໃຫຍ່ແມ່ໃຫຍ່ ພີ່ນ້ອງ ທາງໃກ້ທາງໄກ ທີ່ມາຕັ້ງແຕ່ມື້ວານ ປະຕິບັດທຳຕັ້ງແຕ່ມື້ຄືນ ຈົນຮອດເຊົ້າ. ໂອ້ ຄືເກັ່ງແທ້ເນາະ. ຜູ້ໃດບໍ່ໄດ້ນອນແດ່ມື້ຄືນນີ້ ຍົກມືຂຶ້ນເບິ່ງ. ອ້າວ ວາງມືລົງ ແລ້ວ ແລ້ວກໍພາກັນໄປນອນຊະເດີ ຊັ້ນຕົວະເນາະ. ທີ່ວ່າບໍ່ນອນກໍຄືຊິເກັ່ງໂພດເນາະ ຢູ່ຕໍ່ອີກກໍປອດ ຊິບໍ່ສ່ຳແມ່ໃຫຍ່ກະດູກເຫຼັກ ມະນຸດເຫຼັກ. ແຕ່ວ່າກໍໃຈເຮົາມັນສັດທາ ໃຈເຮົາມັນມີຄວາມຕັ້ງໃຈ ແລ້ວກໍມີຄວາມເຂົ້າໃຈ ມັນອົດໄດ້ ມັນທົນໄດ້. ຄືຄວາມສັດທານີ້ມັນເປັນຄວາມເຊື່ອ ຖ້າເຮົາມີຄວາມເຊື່ອໝັ້ນໃນສິ່ງທີ່ເຮົາທຳ ວ່າເປັນບຸນ ເປັນປະໂຫຍດ ເຮົາກໍຊິສາມາດເຮັດໄດ້ ທຳໄດ້ ໄປໄດ້ ມາໄດ້ ຢູ່ໄດ້. ຄືຄັນຊິຢູ່ກໍຢູ່ໄດ້ ຢູ່ໝົດຄືນກໍຢູ່ໄດ້. ຄັນຊິໄປກໍໄປໄດ້ ຊິຢູ່ໄກປານໃດ ຫຼືວ່າຊິໄປແລ້ວມັນລຳບາກ ຄັນເຮົາມີຄວາມສັດທາ ເຮົາກໍໄປໄດ້. ແມ້ແຕ່ເຮົາຊິເສຍສະຫຼະ ເຮົາກໍໃຫ້ໄດ້ ເປັນເງິນທອງ ເປັນສິ່ງຂອງ ອັນໃດທີ່ເຮົາສາມາດທຳໄດ້. ອັນນີ້ເພາະວ່າເຮົາມີຄວາມສັດທາ ເຮົາມີຄວາມເຊື່ອ ເປັນຈຸດເລີ່ມຕົ້ນທີ່ສຳຄັນ. ຄົນເຮົາຄັນບໍ່ມີຄວາມສັດທາ ບໍ່ມີຄວາມເຊື່ອນີ້ ບາງເທື່ອມັນກໍຢູ່ໃກ້ກໍບໍ່ໄປ ເຮັດໄດ້ກໍບໍ່ເຮັດ ໃຫ້ໄດ້ກໍບໍ່ໃຫ້ ເພາະວ່າໃຈມັນບໍ່ເຊື່ອ ໃຈມັນບໍ່ສັດທາ. ອັນນີ້ໂດຍສະເພາະພະຄຸນເຈົ້າ ຄັນເຮົາຊິສ້າງຫຍັງກໍແລ້ວແຕ່ ຂໍແຕ່ເຮົາສ້າງຄວາມສັດທາໃຫ້ມັນໄດ້ ຢ່າງອື່ນມັນກໍຊິຕາມມາ. ຄັນເຮົາສ້າງຄວາມສັດທາໄດ້ ເຮົາຊິບອກ ຊິສອນ ຊິຮ້າຍ ຊິວ່າ ຊິດ່າ ລູກສິດລູກຫາກໍເຊື່ອຟັງ. ຮ້າຍກໍຄືກັນກັບເປັນການເມດຕາ ຮ້າຍກໍຄືກັນກັບເປັນການສົງເຄາະ. ເພາະວ່າຫຍັງ? ເພາະວ່າເຂົາສັດທາ. ຄັນເຂົາບໍ່ສັດທານີ້ ຮ້າຍກໍເປັນດ່າເດ້ ບາດນີ້ຄຽດ ວ່າກໍເປັນຊັງ ບໍ່ພໍໃຈ ເພາະວ່າເຂົາບໍ່ສັດທາ. ສະນັ້ນ ຄັນເຮົາຢູ່ກັບໃຜກໍແລ້ວແຕ່ລະ ໃຫ້ເຮົາສ້າງຄວາມສັດທາໃຫ້ມັນໄດ້ ໃຫ້ເຂົາເຊື່ອວ່າສິ່ງທີ່ເຂົາເຮັດນີ້ ມັນເປັນບຸນ ມັນເປັນປະໂຫຍດ ໃຫ້ເຂົາເຊື່ອວ່າເຮັດ ມັນເຮັດໄດ້ຄຸນໄດ້ຄ່າ. ສ້າງສັດທາໃຫ້ເຂົາໄດ້ປະໂຫຍດ ໂດຍທີ່ມອງໄປທີ່ປະໂຫຍດທາງຈິດໃຈ ມອງປະໂຫຍດໄປທາງທຳ. ຄືອັນໃດທີ່ມັນປະເສີດ ອັນໃດທີ່ມັນດີງາມ ອັນໃດທີ່ມັນມີຄຸນຄ່າ ໂດຍເຮົາຕ້ອງມອງຂ້າມວັດຖຸ ມອງຂ້າມເອກະລາບ. ເພາະວ່າຄັນເຮົາໄປເລີ່ມຕົ້ນດ້ວຍການສ້າງສັດທາດ້ວຍເອກະລາບ ດ້ວຍການຂໍ ຫຼືວ່າດ້ວຍການໃຫ້ເຂົາມາແບບທຳບຸນ ຫຼືວ່າໃຫ້ທານຫຼາຍໆ ໄປຂໍໃຫ້ເຂົາສ້າງນັ້ນສ້າງນີ້ ອັນນັ້ນຄືບໍ່ໄດ້ຂໍໃຫ້ສ້າງສັດທາເດ້ ຄືຂໍໃຫ້ສ້າງວັດຖຸ, ຂໍໃຫ້ສ້າງກຸຕິ, ຂໍໃຫ້ສ້າງສາລາ, ສ້າງໂບດ, ສ້າງເຈດີ. ຄັນເຮົາຂໍທາງວັດຖຸ ໄປມາເຂົາກໍຈະເກີດຄວາມເບື່ອໜ່າຍ, ເກີດຄວາມເອື່ອມລະອາ. ເພາະວ່າຄຸນຄ່າທາງຈິດໃຈທີ່ເຂົາຊິໄດ້ທີ່ມັນດີກວ່ານັ້ນ ຄືສະຕິປັນຍາ ຫຼືວ່າເຂົາບໍ່ລຳບາກ, ເຂົາບໍ່ເດືອດຮ້ອນ. ສິ່ງເຫຼົ່ານີ້ມັນກໍມີຜົນ. ສະນັ້ນ ການທີ່ເຮົາຊິສ້າງສິ່ງສຳຄັນທີ່ສຸດ ຄືສ້າງຄວາມສັດທາ ໃຫ້ເຂົາສັດທາ, ໃຫ້ເຂົາເຊື່ອ, ບໍ່ໄດ້ໃຫ້ເຂົາລຳບາກຈົນເກີນໄປ. ເຂົາເຮັດຫຍັງໄດ້ກໍເຮັດ, ທຳຫຍັງໄດ້ກໍທຳ. ເພາະວ່າການທີ່ເຮົາຊິໃຫ້ເກີດປະໂຫຍດນັ້ນ ພຸດທະສາສະໜານີ້ໃຫ້ໂອກາດໝົດ. ໃຫ້ໂອກາດຄົນທຸກຄົນຍາກ, ໃຫ້ໂອກາດຄົນບໍ່ມີກຽດມີຍົດ, ໃຫ້ໂອກາດແມ້ແຕ່ຄົນທຳຊົ່ວມາກ່ອນ. ຄັນເຂົາສາມາດລະຊົ່ວໄດ້ ຄືອົງຄຸລິມານຊີ້ ແມ້ແຕ່ເຮົາທັງຫຼາຍ ກໍບໍ່ແມ່ນວ່າເຮົາຊິດີໝົດ. ບາງຄົນອາດຈະມີເບື້ອງຫຼັງຄວາມຊົ່ວ ຫຼືວ່າແຕ່ກ່ອນເຄີຍເຮັດເຄີຍທຳອັນໃດທີ່ບໍ່ດີ, ລວຍກໍທຳໄດ້. ສອນໃຫ້ຄົນລວຍຮູ້ຈັກບໍ່ປະໝາດ, ເພາະວ່າຊັບພາຍນອກນັ້ນມັນບໍ່ທ່ຽງດອກ, ທີ່ສຸດແລ້ວເຮົາກໍຕ້ອງຈາກມັນ. ສິ່ງສຸດທ້າຍໃນຊີວິດເຮົາທຸກຄົນ, ອັນນີ້ເຮົາຮູ້, ແຕ່ວ່າເຮົາຊິເຂົ້າໃຈບໍ່? ທຸກຢ່າງເອົາ ສຸດທ້າຍຄືຫຍັງ? ຄືຕ້ອງຖິ້ມ, ຄືຕ້ອງລະ, ຄືຕ້ອງຈາກ, ຄືຕ້ອງພັດພາກ. ຄັນເຮົາປ່ອຍວາງບໍ່ໄດ້ບາດນີ້ ຫຼືວ່າເຮົາເອົາປະໂຫຍດບໍ່ໄດ້ນີ້ ມັນກໍເປັນເລື່ອງທີ່ໜ້າເສຍດາຍ, ເປັນເລື່ອງທີ່ໜ້າສົງສານ. ເພາະວ່າມີແລ້ວບໍ່ໄດ້, ໄດ້ກໍບໍ່ດີ, ເພາະວ່າເຮົາບໍ່ມີສິນມີທຳ. ຊີວິດເຮົາສຸດທ້າຍນີ້ ເພິ່ນຍັງເຮັດຈັ່ງໃດກໍແລ້ວແຕ່ລະ, ເຮົາຈັ່ງຊິສາມາດທີ່ຊິເອົາປະໂຫຍດໃນຂະນະທີ່ເຮົາມີໃຫ້ມັນໄດ້, ແລ້ວວ່າກໍສຸດທ້າຍກໍປ່ອຍວາງໃຫ້ມັນໄດ້. ເພາະວ່າຫຍັງ? ເພາະວ່າສຸດທ້າຍຄືຕ້ອງຈາກ, ສຸດທ້າຍຄືຕ້ອງພັດພາກ. ຄັນເຮົາບໍ່ຮູ້ຈັກເອົາປະໂຫຍດໃນສິ່ງທີ່ເຮົາມີ ແລ້ວກໍບໍ່ສາມາດຝຶກຫັດຈິດໃຈເຮົາປ່ອຍວາງໄດ້, ເຮົາກໍຊິທຸກບາດນີ້. ເຮົາກໍຈະເກີດຄວາມຍຶດໝັ້ນຖືໝັ້ນ, ຈິດໃຈເຮົາກໍຈະມີຄວາມເສົ້າໝອງ. ເມື່ອເຮົາພັດພາກ ເຮົາກໍເສຍໃຈ, ເມື່ອເຮົາບໍ່ໄດ້ດັ່ງໃຈ ເຮົາກໍບໍ່ພໍໃຈ. ຫຼືວ່າມື້ໜຶ່ງເຮົາປ່ອຍວາງບໍ່ໄດ້ ເຮົາກໍຊິຍຶດໝັ້ນ, ເຮົາກໍຊິທຸກ ຫຼົງ. ຈິດໃຈເຮົາກໍເລີຍບໍ່ສາມາດຫຼຸດພົ້ນ, ບໍ່ສາມາດປ່ອຍວາງໄດ້. ສະນັ້ນ ພຸດທະສາສະໜາຈຶ່ງສອນໃຫ້ຄົນຈົນເປັນຄົນທີ່ເຂົ້າໃຈໃນຊີວິດ ວ່າຄວາມສຸກທີ່ເຮົາສາມາດເຮັດໃຫ້ເກີດຂຶ້ນໄດ້ ບາງສິ່ງບາງຢ່າງ ບໍ່ຕ້ອງລວຍຫຼາຍກໍໄດ້, ບໍ່ຕ້ອງມີເງິນຫຼາຍກໍໄດ້, ຂໍແຕ່ເຮົາມີຄວາມພໍໃຈ. ຂໍແຕ່ເຮົາສາມາດທີ່ຊິຢູ່ກັບສິ່ງເຫຼົ່ານັ້ນໄດ້, ຍອມຮັບໄດ້. ຢ່າງອາດຕະມາໄປອິນເດຍວ່າຫັ້ນ ເກີດທຳມະສາມຢ່າງ ຊຶ່ງມັນເປັນເຄື່ອງໃຫ້ເຮົາໄດ້ຕອກຢ້ຳວ່າ ຊີວິດເຮົານີ້ ໜຶ່ງ ຄັນເຮົາຍອມຮັບກັນໄດ້ ຊິຢູ່ໃສກໍແລ້ວແຕ່, ຊິໄປໃສກໍແລ້ວແຕ່, ເຮັດຫຍັງກໍແລ້ວແຕ່, ຊິທຸກ ຊິຍາກ ຊິລຳບາກ ແມ້ແຕ່ວ່າຊິດີບໍ່ດີ ຄັນເຮົາຍອມຮັບໄດ້ ມັນກໍຢູ່ນຳກັນໄດ້. ຈັ່ງຜົວກັບເມຍ ບາງເທື່ອມັນກໍບໍ່ດີໝົດດອກ, ບາງເທື່ອຜົວກໍ ໂອ້ຍ ກິນເຫຼົ້າ, ຜົວຂີ້ຄ້ານ, ເມຍກໍບາງເທື່ອກໍເມຍກໍຈົ່ມດຸດ່າປ້ອຍ ເວົ້າໄປທົ່ວທີບທົ່ວແດນ. ແຕ່ວ່າເຮົາຍອມຮັບກັນໄດ້ ກໍຢູ່ນຳກັນໄດ້. ພໍ່ແມ່ກັບລູກ ບາງເທື່ອມັນເຮັດຈັ່ງໃດບໍ່ໄດ້ລະ, ມັນເປັນລູກ, ຊົ່ວກໍລູກ, ດີກໍລູກ, ຂີ້ຮ້າຍກໍລູກ, ງາມກໍລູກ, ຕັດບໍ່ຂາດ, ເຮັດຈັ່ງໃດບໍ່ໄດ້, ຍອມຮັບໄປ, ຢູ່ນຳກັນໄດ້. ຄົນເຮົາຊິທຸກຊິຍາກ ຊິເປັນຈັ່ງໃດ ຄັນຍອມຮັບກັນໄດ້ ມັນຢູ່ນຳກັນໄດ້. ຄັນເຮົາພໍໃຈ ພໍໃຈວ່າສິ່ງເຫຼົ່ານີ້ ເຮົາກໍຢູ່ໄດ້ຢູ່ດອກເວີຍ ເຮົາສາມາດທີ່ຊິມີຄວາມສຸກໄດ້ ຍິ້ມໄດ້ ຫົວເຣາະໄດ້ ສາມາດເຜື່ອແຜ່ແບ່ງປັນກັນໄດ້ ພໍໃຈໃນສິ່ງທີ່ເຮົາມີ ຄວາມສຸກມັນກໍຊິເກີດຂຶ້ນ. ຄັນເຮົາບໍ່ພໍໃຈແລ້ວ ມັນກໍທຸກເດ້ນີ້. ຈັ່ງບາງຄົນ ບໍ່ຕ້ອງເວົ້າຢ່າງອື່ນດອກ ເອົາແຄ່ກະເປົານີ້ ແມ່ໃຫຍ່ໄດ້ກະເປົານີ້ ໄດ້ຖົງສະພາຍ ເທົ່ານີ້ແມ່ໃຫຍ່ກໍພໍໃຈແລ້ວ. ໃສ່ໂທລະສັບ ໃສ່ກະລະມັງ ໃສ່ຊ້ອນ ໃສ່ສິ່ງ ໃສ່ຂອງ ໃສ່ໄດ້ຫຼາຍຢູ່ເດ້ ບໍ່ໄດ້ໜ້ອຍເດ້ ພໍໃຈ. ໄປໃສກໍພາຍໄປນຳລະ ຕ້ອງແນວ ຕ້ອງແນວ. ມັນເປັນຈັ່ງໃດຄືພາຍຕ້ອງແນວ ຕ້ອງແນວໃຫຍ່ ໃຫ້ມັນເຫັນພາບແລ້ວນະ ພາຍໄປ. ແຕ່ວ່າບາງຄົນບໍ່ພໍໃຈບັດນີ້ ເອົາກະເປົາຫຍັງບັດນີ້ ກະເປົາທີ່ມີລາຄາ ກະເປົາທີ່ແພງໆ ຊິໃສ່ກະເປົາທຳມະດາບໍ່ໄດ້. ເປັນຫຍັງ? ມັນບໍ່ພໍໃຈ. ຄັນບໍ່ພໍໃຈ ມັນກໍຕ້ອງລຳບາກ ຕ້ອງຫາເງິນ ຫາເງິນມາຊື້ ຊື້ມາແລ້ວກໍຕ້ອງຮັກສາ ຢ້ານມັນເສຍ ຢ້ານມັນຫາຍ ເພາະລາຄາມັນແພງ. ຄັນມັນຫາຍກໍທຸກຫຼາຍບັດນີ້ ທຸກຫຼາຍເດ້. ເປັນຫຍັງ? ມັນຂອງດີເພິ່ນເດ້ ບໍ່ໄດ້ວ່າຂອງໃຊ້ປະໂຫຍດ ຂອງດີ ຄືແມ່ນຫຍັງ ມັນຊື້ມາແພງ ເຮົາກໍເກີດຄວາມທຸກບັດນີ້ ເພາະວ່າມັນສູນເສຍ. ສະນັ້ນ ຄົນເຮົາທັງຫຼາຍ ຄັນພໍໃຈລະ ມັນກໍມີຄວາມສຸກໄດ້ ທຸກຍາກລຳບາກ ແຕ່ວ່າພໍໃຈ ຈັ່ງເຮົາຢູ່ໃນບ້ານໃນເມືອງທຳມະດາ ບໍ່ໄດ້ມີຄວາມລ່ຳລວຍ ບໍ່ໄດ້ຫຼູຫຼາ ເຮົາກໍຢູ່ໄດ້ ເຮົາກໍມີຄວາມສຸກ. ແລ້ວກໍເຮົາສາມາດປ່ອຍວາງໄດ້ ຄົນເຮົາຄັນປ່ອຍວາງໄດ້ ມັນກໍພົ້ນທຸກໄດ້. ບໍ່ໄດ້ວ່າພົ້ນທຸກໄປນິບພານ ພົ້ນທຸກແຕ່ລະເລື່ອງ ແຕ່ລະເຫດການ ພົ້ນທຸກກັບແຕ່ລະຄົນ ຫຼືວ່າສິ່ງທີ່ມັນເກີດຂຶ້ນ ຄັນສາມາດປ່ອຍວາງໄດ້ ອັນໃດກໍແລ້ວແຕ່ທີ່ມັນເກີດຂຶ້ນ ຜັດສະ ຫູ ຕາ ຈະມູກ ລີ້ນ ກາຍ ໃຈ ເວລາເຮົາເຫັນແລ້ວ ໂອ້ ເປັນເລື່ອງທຳມະດາ ຜ່ານມາກໍຜ່ານໄປ ບໍ່ເອົາສິ່ງເຫຼົ່ານັ້ນມາຍຶດໝັ້ນຖືໝັ້ນ. ອັນໃດທີ່ເຮົາບໍ່ພໍໃຈ ເຮົາກໍປ່ອຍວາງໄດ້ ເພາະຄິດວ່າມັນເຮັດໃຫ້ເຮົາເປັນທຸກ. ອັນໃດທີ່ເຮົາພໍໃຈ ເຮົາກໍບໍ່ຍຶດໝັ້ນຖືໝັ້ນ ເພາະວ່າເຮົາຄິດວ່າສິ່ງເຫຼົ່ານັ້ນມັນບໍ່ທ່ຽງ. ຄັນເຮົາສາມາດເຂົ້າໃຈສິ່ງເຫຼົ່ານີ້ ສິ່ງເຫຼົ່ານີ້ກໍຊິເກີດຂຶ້ນ ຕັ້ງຢູ່ ດັບໄປ. ເຮົາສາມາດປ່ອຍວາງໄດ້ ເຮົາກໍບໍ່ທຸກກັບສິ່ງເຫຼົ່ານັ້ນ. ປ່ອຍໄດ້ໜ້ອຍ ປ່ອຍໄດ້ຫຼາຍ ສິ່ງເຫຼົ່ານັ້ນກໍເປັນໄປຕາມເຫດຕາມປັດໄຈ. ສະນັ້ນເຮົາທັງຫຼາຍນີ້ ຄັນຍອມຮັບໄດ້ ພໍໃຈໄດ້ ປ່ອຍວາງໄດ້ ຊີວິດເຮົາກໍຊິບໍ່ມີຄວາມທຸກຫຼາຍ. ເຮົາທັງຫຼາຍກໍຮູ້ຈັກເອົາປະໂຫຍດໃນການສ້າງບຸນຕາມຖານະຂອງເຮົາ ບໍ່ໃຫ້ເຮົາລຳບາກ ເພາະວ່າເຮົາເຊື່ອວ່າບາບມີ ບຸນມີ ນະລົກມີ ສະຫວັນມີ. ຜູ້ໃດທຳໄດ້ເທົ່າໃດກໍທຳໄປ ໃຫ້ທານໄດ້ກໍໃຫ້ ໃຫ້ໄດ້ໜ້ອຍກໍຖືວ່າເປັນບຸນ ໄດ້ໜ້ອຍ ໃຫ້ໄດ້ໜ້ອຍ ແຕ່ວ່າໄດ້ບຸນຫຼາຍກໍມີເດ້ ເພາະວ່າມັນໃຫ້ໄດ້ຍາກ ມັນໃຫ້ໄດ້ແບບວ່າເປັນຂອງສຳຄັນ. ເຈົ້າວ່າຄົນແບບວ່າລຳບາກ ໝົດເຮືອນມີເງິນຢູ່ 1,000 ຈັ່ງຊີ້ ເຮົາສາມາດໃຫ້ໄດ້ 500 ນີ້ເກັ່ງເຕີບຢູ່ເດ້. ເປັນຫຍັງ? ມັນບໍ່ມີ ແຕ່ວ່າມັນໃຫ້ໄດ້. ຄຸນຄ່າທາງຈິດໃຈມັນກໍສຳຄັນ ເພາະວ່າມັນເປັນສິ່ງທີ່ໃຫ້ໄດ້ຍາກ. ເຮົາບໍ່ມີເງິນໃຫ້ ເຮົາກໍມາຮັກສາສິນເອົານີ້. ແມ່ໃຫຍ່ຫຼາຍຄົນກໍມານັ່ງສະມາທິຟັງເທດໝົດຄືນສອດແຈ້ງ. ເຮົາມາຢູ່ໝົດຄືນສອດແຈ້ງ ເຮົາກໍໄດ້. ນີ້ເຫັນບໍ່? ອາດຕະມາເຫັນຢູ່ນີ້ ຫຼາຍຄົນກໍໄດ້ແລ້ວ. ໄດ້ຫຍັງ? ໄດ້ເຫງົານອນ ໄດ້ນັ່ງຫຼັບ ກໍຊິໄດ້ຄືກັນຕົວະເນາະ. ເອົ້າ ອັນນີ້ມັນເປັນເຄື່ອງສະແດງອອກເຖິງຄວາມພາກພຽນອົດທົນເດ້ນີ້. ເປັນຫຍັງ? ເຫງົານອນກໍຍັງບໍ່ໄປນອນ. ເອົ້າ ຊິຫຼັບປານໃດກູກໍສູ້ຢູ່ນີ້ລະ. ແມ່ບາງຄົນແບບວ່າ ໂອ້ຍ ຄັນແມ່ນນັກມວຍກໍຄືຈັ່ງໃດລະ ຖືກນັອກກໍບໍ່ຍອມແພ້. ຄັນຖືກນັອກແລ້ວຄ່ອຍຍອມແພ້ ຫາມລົງເວທີ ມັນແມ່ໃຫຍ່ນອນໃນສາລາ. ບໍ່ໃຫ້ເຂົາຫາມອອກຈາກສາລາ. ເປັນຫຍັງ? ກູຖືກນັອກ. ອີຫຍັງນັອກ? ທຳມະນັອກບໍ່ໃຫຍ່ ຫຼັບ ກໍນອນໃນສາລານີ້ແລ້ວນີ້. ອັນນີ້ກໍເປັນຄວາມສັດທາເດ້ ໄດ້ແລ້ວນີ້ ໄດ້ສຳລວມ ໄດ້ລະວັງ ໄດ້ຮັກສາສິນ ໄດ້ພາວະນາ ສຸຕະມະຍະປັນຍາ ຟັງເທດ ອາດຕະມາກໍຟັງນຳຢູ່ເມື່ອຄືນ ຟັງຫຼວງພໍ່ພະຄູວາປີເທດ. ໂອ້ ຫຼວງພໍ່ໄປເທດຢູ່ພຸ້ນ ໂອ ພະຄາວກໍໄປຄູໄປບູນມາເທດຕໍ່ອີກ ປາດວ່າ ມັນທຳມະດາຕົວະນີ້ ຄູບາອາຈານມາເທດຫຼາຍອົງຢູ່ວ່າ ໂອ້ ແມ່ໃຫຍ່ຊິຄັກຢູ່ຕິ ຄືພະຄູວາປີເພິ່ນບໍ່ໄດ້ເວົ້າເລື່ອງເພິ່ນຢຽບຂີ້ແຂກວ່າ ຮະ ບໍ່ໄດ້ເວົ້າເລື່ອງອິນເດຍບໍ່? ໂອ້ຍ ເວົ້າແລ້ວກໍຢາກຫົວເດ້ ຄູບາອາຈານກໍໄດ້. ອາດຕະມາໄປເບິ່ງຄລິບ ຕອນນີ້ຄ່ອຍທະຍອຍໂພສຄລິບອິນເດຍ ມັນຫຼາຍໂພດ ຢູ່ພຸ້ນມັນໂພສບໍ່ທັນ ກໍເລີຍຄ່ອຍໂພສໄປ. ເບິ່ງຍາມໃດກໍອົດຫົວບໍ່ໄດ້. ແມ່ໃຫຍ່ກັບຫຼວງພໍ່ວ່າຊິເບິ່ງຕິລະ ລູກແຕກສວດໆຢູ່ ເພິ່ນວ່າ. ຫຼວງພໍ່ມັນຄືເຈາະເລິກແທ້ວ່າຊັ້ນດອກວ່າ. ເນຍ ເຮົາທັງຫຼາຍກໍໄດ້ຟັງເທດໝົດຄືນ ຊິບໍ່ໄດ້ບຸນແດ່ບໍ່ເນາະ ຍາຍເນາະ? ອັນນີ້ກໍເປັນບຸນເດ້ນີ້ ຜູ້ມາຮັກສາສິນໄດ້ກໍມາຮັກສາ ຜູ້ມາພາວະນາໄດ້ກໍພາວະນາ ກໍຟັງເທດ ແລ້ວກໍນັ່ງສະມາທິ ເມື່ອຍແຮງກໍໄປຫາຍ່າງເດີນຈົງກົມແລ້ວ ອັນນີ້ກໍເປັນບຸນໝົດ. ເຮົາມີຄວາມເຊື່ອ ເຮົາມີຄວາມສັດທາ ບໍ່ວ່າຊິເປັນຍາດໂຍມມາວັດ ມາທຳບຸນ ມາໃຫ້ທານ ມາເຮັດນັ້ນເຮັດນີ້ ອັນໃດກໍແລ້ວແຕ່ລະ ໃນວັດນີ້ ຢ່າງສາລາເຮົານີ້ ແຕ່ກ່ອນຊິມີສາລາບໍ່ ຍາຍ? ຈາກອິດ ຈາກຫີນ ຈາກດິນ ຈາກຊາຍ ຈາກເງິນບາດຈົນຮອດເງິນແສນ ຈົນກາຍເປັນເງິນລ້ານ ຫຼາຍແຮງ ຫຼາຍຄົນ ຫຼາຍສິ່ງຫຼາຍຢ່າງຫຼອມລວມກັນ ຈົນເປັນສາລານີ້ ເຮົາໄດ້ນັ່ງສະບາຍແລ້ວ ກໍຊິເຮັດໄປເລື້ອຍໆ ຍັງບໍ່ທັນແລ້ວ ກໍຄ່ອຍເຮັດໄປ ກະເບື້ອງໄດ້ເຄິ່ງໜຶ່ງແລ້ວບໍ? ກໍຊິບໍ່ໄດ້ອີກຢູ່ບໍເຄິ່ງໜຶ່ງ? ຜູ້ໃດໄປໃສມາໃສຫາໝ່ອງນັ່ງຍາກ ກໍທຳບຸນປູກະເບື້ອງແດ່ເດີ. ເປັນຫຍັງ? ໄປໃສໝ່ອງໃສ ກູລະບໍ່ມີໝ່ອງນັ່ງພຸ້ນນະ. ໂອ້ຍ ຈັ່ງແມ່ນກູຫາໝ່ອງນັ່ງຍາກພຸ້ນວ່າ. ມັນຊິເປັນຍ້ອນຫຍັງ? ມັນບໍ່ໄດ້ທຳບຸນພື້ນໄວ້ບໍ? ບໍ່ໄດ້ທຳບຸນກະເບື້ອງ ບໍ່ໄດ້ທຳບຸນເກົ້າອີ້ໄວ້ບໍ? ອັນນີ້ກໍເວົ້າຫຼິ້ນຊື່ໆດອກຍາຍ. ອັນນີ້ເຮົາກໍຄ່ອຍພາກັນເຮັດກັນທຳ ມັນກໍໄດ້ເປັນຫຼັງແລ້ວນີ້. ອາດຕະມາເຫັນເພິ່ນໂພດຜ້າ ຈັກລູກຈັກຫຼານ ຈັກພໍ່ໃຫຍ່ແມ່ໃຫຍ່ ຂົນອິດຂົນຊາຍ ເທພື້ນເທເສົາ ເຮັດນັ້ນເຮັດນີ້. ສິ່ງເຫຼົ່ານີ້ມັນເກີດຂຶ້ນຈາກຄວາມສັດທາ ບໍ່ໄດ້ຈ້າງ. ບາງຄົນມາໂດຍໃຈ ເຮັດໄດ້ ທຳໄດ້ ເພາະຫຍັງ? ເພາະວ່າເພິ່ນສ້າງສັດທາໃຫ້ເກີດຂຶ້ນ. ອັນນີ້ໜຶ່ງເດ້. ສອງ ບາດນີ້ເຮົາມີສັດທາແລ້ວ ເຮົາກໍມີຄວາມຕັ້ງໃຈ. ການທີ່ເຮັດຫຍັງກໍແລ້ວແຕ່ ຄັນບໍ່ຕັ້ງໃຈ ມັນບໍ່ຄືກັນເດ້. ບາງຄົນສັດທາຢູ່ ເຊື່ອຢູ່ວ່າດີ ເຊື່ອຢູ່ວ່າມີຄຸນຄ່າ ແຕ່ວ່າເຮັດໄປເຮັດມາ ພັດບໍ່ຕັ້ງໃຈ ບາດເຮັດໄປເຮັດມາ ພັດຂີ້ຄ້ານ ເຮັດໄປເຮັດມາ ພັດ ໂອ້ຍ ກູເຊົາແລ້ວເວີຍ ກູເມື່ອຍ ພັດວ່າ ໄປມາກໍເລີຍບໍ່ສຳເລັດ ໄປມາກໍເລີຍບໍ່ໄດ້. ເພາະຫຍັງ? ເພາະວ່າບໍ່ຕັ້ງໃຈ. ຄົນເຮົາເຮັດຫຍັງທຳຫຍັງ ຄັນເຮົາສາມາດມີຄວາມຕັ້ງໃຈ ໃສ່ໃຈ ເກັບລາຍລະອຽດ ໃນຫຼັກອິດທິບາດສີ່. ອິດທິບາດສີ່ນີ້ເປັນໝວດທຳທີ່ຈະນຳໄປສູ່ຄວາມສຳເລັດ. ເຖິງຂະໜາດວ່າພຸດທະເຈົ້ານີ້ ຖ້າຢາກ ຫຼືວ່າຖ້າຈະໃຫ້ມີພະຊົນມາຍຸຢູ່ຕໍ່ໄດ້ອີກ ກໍສາມາດຊິຢູ່ຕໍ່ໄດ້ດ້ວຍຫຍັງ? ດ້ວຍອິດທິບາດສີ່ ຄືສາມາດຊິນຳຄວາມສຳເລັດໃຫ້ເກີດຂຶ້ນໄດ້ ໃນສິ່ງທີ່ເຮົາປາດຖະໜາ ໃນສິ່ງທີ່ສົມຄວນ. ຕ້ອງສົມຄວນນຳໃດ. ບາງຢ່າງມັນກະເປັນທຳມະດາ ທຳມະຊາດ ມັນບໍ່ສາມາດທີ່ຊິເປັນໄປໄດ້ ອັນນັ້ນກໍຕ້ອງຍອມຮັບ. ແຕ່ວ່າອັນໃດທີ່ມັນເປັນໄປໄດ້ ຄັນເຮົາສາມາດມີອິດທິບາດສີ່ນີ້ ສັນທະ ມີຄວາມພໍໃຈ ພໍໃຈໃນສິ່ງທີ່ເຮົາເຮັດ ແລ້ວກໍເຮົາມີຄວາມພາກພຽນ ສັນທະ ວິລິຍະ ຄືເປັນຄົນທີ່ແບບວ່າ ເຮັດບໍ່ຢູ່ບໍ່ເຊົາ ພຽນເຮັດ ພຽນສ້າງ ພຽນທຳ ບໍ່ວ່າຊິເປັນເລື່ອງຫຍັງກໍແລ້ວແຕ່ ການຮຽນ ການສຶກສາ ການສວດມົນໄຫວ້ພະ ການປະຕິບັດ ຈົນເຖິງການທຳມາຫາກິນ. ຄັນເຮົາມີຄວາມພາກພຽນ ບໍ່ທາງໃດກໍທາງໜຶ່ງ ເຮັດບໍ່ຢູ່ບໍ່ເຊົາ ມັນກໍຊິຈະເລີນ. ແຕ່ວ່າໃນຄວາມພາກພຽນນັ້ນ ມັນກໍຕ້ອງມີຄວາມຕັ້ງໃຈນະ ສັນທະ ວິລິຍະ ຈິດຕະ ຄືຄວາມໃສ່ໃຈ ຄວາມຕັ້ງໃຈໃນການກະທຳໃນສິ່ງເຫຼົ່ານັ້ນ ບໍ່ຍອມແພ້ ເຖິງແມ້ວ່າມັນຊິມີບັນຫາ ເຖິງແມ້ວ່າມັນຊິມີອຸປະສັກ ເຮົາກໍເບິ່ງດີໆ ພິຈາລະນາດີໆ ວິມັງສາ ໃຄ່ຄວນ ພິຈາລະນາ ວ່າອັນໃດມັນເປັນຈຸດດ້ອຍ ອັນໃດມັນເປັນຂໍ້ແບບວ່າຄ້າຍໆກັບ ອັນໃດທີ່ມັນເປັນເຄື່ອງທຳລາຍ ເປັນປົມດ້ອຍ ເປັນບັນຫາທີ່ເຮົາຕ້ອງແກ້ ທີ່ເຮົາຕ້ອງລະ ເປັນຮອຍຮົ່ວ ຫຼືວ່າເປັນອຸປະສັກ ເປັນສິ່ງທີ່ໄມ່ດີ ເຮົາກໍພິຈາລະນາວ່າ ອັນນີ້ບໍ່ໄດ້ ຕ້ອງແກ້ໄຂ ອັນນີ້ບໍ່ໄດ້ ເຮົາຕ້ອງຍອມຮັບ ປ່ຽນແປງ. ຄັນເຮົາສາມາດທີ່ຊິແກ້ບັນຫາ ຫຼືວ່າປິດປົມດ້ອຍ ຮອຍຮົ່ວ ອັນນີ້ມັນຕ້ອງໃຄ່ຄວນດີໆເດ້ ພິຈາລະນາໃຄ່ຄວນ ປິດ ບໍ່ໃຫ້ມັນເກີດຂຶ້ນອີກ ຄວາມຊົ່ວ ຫຼືວ່າປົມດ້ອຍ ຫຼືວ່າສິ່ງທີ່ບໍ່ດີ ແລ້ວພິຈາລະນາໃຄ່ຄວນອະໄລທີ່ມັນດີ ທີ່ເຮົາແບບວ່າສາມາດເຮັດໄດ້ ທຳໄດ້ ໃຫ້ດີທີ່ສຸດ ໃນຄວາມສາມາດຂອງເຮົາ ໃນໂອກາດຂອງເຮົາ ໃນເວລາຂອງເຮົາ ເພາະວ່າວ່າຊັ້ນມັນຊິຍາກ. ຍາມໄດ້ບໍ່ເຮັດ ຍາມມີບໍ່ເອົາ ຍາມທີ່ສາມາດທີ່ຊິໄດ້ປະໂຫຍດ ຫຼືວ່າເຮັດໄດ້ແບບບໍ່ລຳບາກ ເຮັດໄດ້ແບບສະບາຍ ບໍ່ເຮັດບໍ່ທຳ ຕໍ່ໄປມັນຊິຍາກບາດນີ້. ເພາະຫຍັງ? ມັນຜ່ານໄປແລ້ວ ມັນເລີຍເວລາໄປແລ້ວ. ບາງເທື່ອຊິແລ່ນນຳກົ້ນ ບາງເທື່ອມັນກໍເມື່ອຍເດ້ ບາງເທື່ອຊິໄປແລ່ນຫາມັນກໍເມື່ອຍ. ສະນັ້ນ ຖ້າເຮົາພິຈາລະນາ ວິມັງສາໃຄ່ຄວນ ອະໄລທີ່ເຮົາຕ້ອງລະ ອະໄລທີ່ເຮົາຕ້ອງຮັກສາ ຄືເອົາສິ່ງທີ່ເຮົາມີນີ້ ທຳໃຫ້ເກີດປະໂຫຍດໃຫ້ມາກທີ່ສຸດ ເຮົາກໍຊິໄດ້ເລັວ ເຮົາກໍຊິໄດ້ຫຼາຍ. ແຕ່ວ່າຄັນມັນບໍ່ມີບາດນີ້ ສະແຫວງຫາ ອັນນີ້ເປັນຫຼັກການພັດທະນາປົກກະຕິນັ້ນແຫຼະ. ເຮົາຕ້ອງສະແຫວງຫາ ຈັ່ງເຮົາບໍ່ມີ ຊິໃຫ້ມັນຍ່າງມາຫາ ມັນບໍ່ເປັນ ບໍ່ມາຫາເຮົາເດ້ ເຮົາກໍຕ້ອງໄປຫາມັນ. ຈັ່ງເຮົາເປັນນັກຮຽນນີ້ ເຮົາຊິມາຮຽນຢູ່ເຮືອນໃຫ້ຄູມາສອນ ກໍເງິນບໍ່ມີນີ້ ໂອ້ຍ ມີຜູ້ໃດມາສອນ? ເຮົາກໍຕ້ອງໄປໂຮງຮຽນ. ຄັນເຮົາຢາກມີຄວາມຮູ້ ເຮົາຕ້ອງໄປຫາຄູ. ຢາກມີຄວາມອີ່ຫຍັງທີ່ມັນເກີດຄວາມຈະເລີນ ຕ້ອງໄປຫາຄູບາອາຈານ ໄປຫາຜູ້ສັ່ງຜູ້ສອນ ໄປຫາຝຶກຫັດ ໄປຫາປະຕິບັດ ແລ້ວເຮົາຊິໄດ້. ບາງຢ່າງບໍ່ມີຜູ້ໃດເອົາມາໃຫ້ເຮົາດອກ ເຮົາຕ້ອງໄປຫາເອົາ. ຄືລູກຄືຫຼານຢູ່ບ້ານນີ້ ຄັນຄິດວ່າຢາກລ່ຳຢາກລວຍ ຢາກມີທຸລະກິດກິດຈະການຢູ່ບ້ານຢູ່ເຮືອນ ມັນເປັນໄປໄດ້ຍາກ ເພາະວ່າບ້ານເຮົາມັນບໍ່ມີໂອກາດໃນການທີ່ຊິຄ້າຊິຂາຍ ຄົນກໍບໍ່ຫຼາຍ ເສດຖະກິດກໍບໍ່ດີ. ເຂົາໄປຂາຍຂອງໃສບາດນີ້? ເຂົາກໍຕ້ອງໄປໃນເມືອງ. ຢ່າງຄົນຄ້າຂາຍນີ້ ເຂົາຊິໄປຂາຍໃສລະ? ວ່າແຕ່ມີຫຍັງຂາຍໄປໂລດ ຕະຫຼາດນັດ ຕະຫຼາດສົດ ຫຼືວ່າໃນເມືອງ ຂາຍໄດ້ໝົດ. ເພາະຫຍັງ? ໝ່ອງຫັ້ນຄົນມັນຫຼາຍ ເຂົາບໍ່ຊື້ອັນໃດກໍຊື້ອັນໜຶ່ງລະ. ຕັ້ງແຕ່ເຮັດຂາຍກັບເຂົ້າ ເຮັດຂາຍຂະໜົມ ເຂົາກໍຂາຍໄດ້. ອັນນັ້ນຄືເຂົາຮູ້ຈັກສະແຫວງຫາເອົາ. ແຕ່ວ່າຊຸມື້ນີ້ມັນກໍມີຫຼາຍຊ່ອງທາງ ທາງອອນລາຍກໍດີ ຫຼືວ່າທາງໃດກໍແລ້ວແຕ່ ຄັນຄົນເຂົາມີປັນຍາ. ແຕ່ວ່າເຮົາເຂົ້າໃຈງ່າຍໆວ່າ ເຮົາໃຄ່ຄວນພິຈາລະນາ ສະແຫວງຫາ ຄວາມຈະເລີນກໍຊິເກີດຂຶ້ນ. ສະນັ້ນເຮົາທັງຫຼາຍເມື່ອເຮັດຫຍັງແລ້ວ ໜຶ່ງ ຕັ້ງໃຈ ໜຶ່ງ ສັດທາ ເຊື່ອໝັ້ນ ສອງ ຕັ້ງໃຈ ນະ ອິດທິບາດສີ່ ໃຫ້ມີສັນທະ ວິລິຍະ ຈິດຕະ ວິມັງສາ ຄວາມສຳເລັດ ຄວາມຈະເລີນກໍຊິເກີດຂຶ້ນ. ເຫັນບໍ່? ຈັ່ງຈານເອນີ້ ຈານເອລາວເປັນຄົນດຸ ເປັນຄົນໝັ້ນໃຈ ຢູ່ກັບພະອາຈານກໍດຸດຸ ວ່າຈະໃຊ້ຫຍັງເຮັດຫຍັງ ຮັບຜິດຊອບໄດ້ ຖືວ່າເປັນຜູ້ທີ່ໄວ້ວາງໃຈໄດ້ ບໍ່ວ່າຊິເຮັດຫຍັງ. ເບິ່ງຕົ້ນໄມ້ລາວຕິລະ ຄັນຕົ້ນໄມ້ມັນເວົ້າໄດ້ ມັນກໍຊິວ່າຢູ່ ໂອ້ຍ ຢ່າຫົດນ້ຳກູດູຫຼາຍ ກູອີ່ມແລ້ວ ມັນຊິວ່າບໍ່ຈັກ. ແລ້ວກໍໃສ່ປຸ໋ຍ ແລ້ວກໍຫົດນ້ຳ ຕົ້ນໄມ້ລາວກໍງາມຂຶ້ນມາ ຈະເລີນຂຶ້ນມາ. ອັນນີ້ຄືເຫັນເປັນຜົນ ຈາກຫັ້ນກໍສ້າງສັດທາ ອັນໃດກໍແລ້ວແຕ່ລະທີ່ມັນເກີດປະໂຫຍດໃຫ້ກັບບ້ານກັບເມືອງ ກັບພີ່ກັບນ້ອງ. ອາດຕະມານີ້ເຄີຍເວົ້າກັບຄູບາອາຈານ ເພິ່ນຖາມວ່າ ອາຈານ ຜົມຊິເຮັດນັ້ນເຮັດນີ້ ມັນຊິແລ້ວບໍ່? ເພິ່ນວ່າ. ອາດຕະມາກໍເລີຍຕອບສັ້ນໆວ່າ ຄັນອາຈານສ້າງສັດທາໄດ້ ອາຈານກໍຊິເຮັດແລ້ວ. ຄືຄັນເຮົາສ້າງສັດທາໄດ້ ເຮົາກໍຊິເຮັດແລ້ວ. ຄັນເຮົາສ້າງສັດທາບໍ່ໄດ້ ມັນຍາກເດ້ ຊິແລ້ວ. ເພາະວ່າຫຍັງ? ເພາະວ່າຄົນຊິມາຊ່ອຍ ຄົນຊິມາຫຍັງນີ້ ມັນຍາກ. ຄືບາງຄົນນີ້ ບາງເທື່ອຢາກໄດ້ທາງລັດ ຄືຢາກໄດ້ເລັວໆ ມັນຢາກໄດ້ເລັວໆນີ້ ຄືຄົນຊື້ເລກ ຂໍອະໄພເດີ ຊຸມມັກເລກ ຫຼືວ່າຊຸມແບບຫາກິນງ່າຍໆນະ ຫາກິນງ່າຍໆ ໄປຫາຂໍເອົາ. ຈັ່ງຊັ້ນເຮົາຄືກັນນີ້ລະ ບໍ່ຕ້ອງເວົ້າເຖິງພະດອກ. ເຮົາຂີ້ຄ້ານເຮັດຢູ່ເຮັດກິນ ຢາກກິນເຂົ້າກໍໄປຫາຂໍເຮືອນຜູ້ທີ່ຢູ່ໃກ້ໆ ແມ່ໃຫຍ່ ໃຫ້ຂ້ອຍກິນນຳແດ່ ຄືບໍ່ໄປຫາກິນ ຂ້ອຍຂີ້ຄ້ານ ໃຫ້ຂ້ອຍກິນນຳແດ່. ເຂົາກໍຈະໃຫ້ກິນຢູ່ດອກເທື່ອໜຶ່ງ ເທື່ອສອງ ເທື່ອສາມ ເທື່ອສີ່ ເຂົາເຫັນຍ່າງມາ ເຂົາຊິປິດປະຕູລັດລະ ກູໄປລະ ກູບໍ່ຢູ່ລະ ແມ່ໃຫຍ່ນັ້ນຊິມາຂໍກູກິນ. ຜູ້ໃດກໍແລ້ວແຕ່ລະ ໄປຂໍເຂົາດູໆນີ້ ໄປຂໍໝູ່ກໍດີ ຂໍພີ່ຂໍນ້ອງ ແມ້ແຕ່ຄົນທີ່ວ່າຮັກກັນ ຄັນຂໍດູຫຼາຍເຂົາກໍຊັງ. ບໍ່ເຊື່ອໄປລອງຢືມເງິນເບິ່ງນີ້ ເອົ້າ ແມ່ໃຫຍ່ເອີຍ ລອງເບິ່ງຊື່ໆເດ້ ຢ່າຢືມອີ່ຫຼີເດ້. ປະດຽວວ່າອາຈານຈະລັນບອກໃຫ້ກູມາຢືມ ປະດຽວຍາກເອົາອາຈານຈະລັນອີກໄດ້ບັດ. ທຳທ່າເວົ້າຊື່ໆໄດ້ ມຶງມີເງິນບໍ່ ໃຫ້ກູຢືມແດ່ ເພິ່ນວ່າ. ເຂົາກໍຊິແນມມານະ ມຶງຊິມາຢືມກູເຮັດຫຍັງ ເພິ່ນວ່າ. ກູຢືມເອົາໄປໃຊ້ນີ້ລະ ກູບໍ່ມີເງິນ. ເອົ້າ ກູໃຫ້ມຶງກໍໄດ້ທີແລກ. ກໍລອງເທື່ອສອງອີກເບິ່ງບັດນີ້ ລອງເທື່ອສາມອີກເບິ່ງ. ເຄີຍໄດ້ຟັງນິທານລືສີກັບນາງນາກ. ນາງນາກເຫຼັ້ນແກ້ວງາມ ມາກວນລືສີ. ລືສີເຮັດຈັ່ງໃດກໍໄລ່ໜີກໍບໍ່ໜີ ມັນຢາກມາຢູ່ນັ້ນນີ້ ຈັ່ງຊັ້ນຈັ່ງຊີ້. ນາງນາກອີ່ຫຍັງກໍຊື່ເພິ່ນ ທ່ານກໍມາກໍລືມລະ ເຫຼັ້ນແກ້ວ ເພິ່ນວ່າ. ຫາວິທີເຮັດຈັ່ງໃດຈັ່ງຊິໄລ່ນາງນາກໜີ. ລືສີກໍຄືໄດ້ ກູກໍໄປຂໍແກ້ວ ຂໍແກ້ວນາງນາກນະ. ນາງນາກກຳລັງເຫຼັ້ນແກ້ວຢູ່ ລືສີກໍ ນີ້ນາງນາກ ພະລືສີຂໍແກ້ວໜ້ອຍນະ. ອາດຕະມາເວົ້າເອງດອກ ພະລືສີເພິ່ນຊິວ່າຈັ່ງໃດກໍບໍ່ຈັກນຳເພິ່ນລະ ເພິ່ນຊິວ່າລືສີວ່າຈັ່ງຊັ້ນບໍ່. ໄປຂໍແກ້ວນຳນາງນາກ ນາງນາກກໍ ໂອ້ຍ ຊິໃຫ້ຈັ່ງໃດ ເປັນຂອງມີຄ່າປະຈຳໂຕ. ມາເທື່ອໃດກໍຂໍແກ້ວແຕ່ນຳນາງ ຂໍໄປຂໍມາ ນາງນາກມິດຊີລີບັດນີ້ ບໍ່ມາເລີຍ. ເປັນຫຍັງ? ຢ້ານພະລືສີຂໍແກ້ວ. ນີ້ກໍຄືກັນ ບາງຄົນໄປຫາກິນເອົາງ່າຍໆ ຫາກິນທາງລັດ ຄືໄປຂໍເອົາ ຊິເປັນການຂໍໃຜກໍແລ້ວແຕ່ ແມ້ແຕ່ພະເຮົາໄປຂໍນັ້ນຂໍນີ້ ຍາດໂຍມ ໄປມາເຂົາກໍເບື່ອໜ່າຍ. ແຕ່ວ່າຄັນເຮົາບໍ່ຂໍ ແຕ່ວ່າເຮົາສ້າງສັດທາໃຫ້ມັນເກີດຂຶ້ນ ຄັນເຮົາສ້າງສັດທາເກີດຂຶ້ນໄດ້ ສິ່ງເຫຼົ່ານັ້ນກໍຊິຕາມມາເອງ ໃນສ່ວນທີ່ໃຫ້ເກີດບຸນເກີດປະໂຫຍດ. ສະນັ້ນເຮົາທັງຫຼາຍເຮັດຫຍັງກໍແລ້ວແຕ່ລະ ຂໍໃຫ້ຕັ້ງໃຈ. ຫຼາຍທ່ານຫຼາຍຄົນ ຄູບາອາຈານທີ່ເຄົາລົບນັບຖື ເພາະວ່າຄວາມຕັ້ງໃຈຂອງເພິ່ນສ້າງສຳເລັດໄດ້ ຢ່າວ່າແຕ່ 100 ລ້ານ ເປັນພັນລ້ານ